ສະບາຍດີພີ່ນ້ອງ ມື້ນີ້ເຮົາຊິພາກັນໄປໃສມື້ນີ້? ໄປວັດຫຼວງພໍ່ໂຕ ໄປບິກຊີ ບິກຊີ ໄປທ່ຽວເນາະພີ່ນ້ອງເນາະ ໄປຍ້ອນອະດີດຄືນຫຼັງກ່ອນ. ແມ່ນ ໄປຍ້ອນອະດີດຄືນຫຼັງພີ່ນ້ອງ ບໍ່ໄດ້ໄປນີ້ ບໍ່ແມ່ນຈັກປີແລ້ວ ເຈົ້າບໍ່ໄດ້ໄປ? ຂ້ອຍນີ້ 3 ປີ ບໍ່ຮອດ ບໍ່ຮອດ ຂ້ອຍມາກຸງເທບແຕ່ເທື່ອ ຂ້ອຍກໍຕ້ອງໄປຫັ້ນນະ ປະມານປີກວ່າ ໃນຮອບປີກວ່າ. ແມ່ນພີ່ນ້ອງ ປີກວ່າເນາະພີ່ນ້ອງເນາະ ບໍ່ໄດ້ໄປ ບາດທີນີ້ຈະພາກັນໄປລຳລຶກຄວາມຫຼັງພີ່ນ້ອງ ໄປເບິ່ງສິ່ງແວດລ້ອມຮອບຂ້າງ ແລ້ວກໍໄປເບິ່ງບ່ອນທີ່ເຄີຍໄປທ່ຽວ ບ່ອນທີ່ເຄີຍໄປເລາະເນາະພີ່ນ້ອງເນາະ ແຕ່ວ່າບໍ່ໄດ້ໄປດົນແລ້ວພີ່ນ້ອງ ໄປລຳລຶກອະດີດເນາະພີ່ນ້ອງເນາະ ພາພີ່ນ້ອງ ດຽວເຮົາໄປກັນ ໄປບິກຊີ ແລ້ວກໍໄປວັດຫຼວງພໍ່ໂຕເນາະພີ່ນ້ອງເນາະ ໄປກັນເລີຍພີ່ນ້ອງ. ມາແລ້ວ ສຳໂຮງບາງບໍ່ ເຮົາຂຶ້ນລົດສຳໂຮງບາງບໍ່ແລ້ວພີ່ນ້ອງເນາະ ພໍດີເຕັມລົດ ພໍດີເຕັມລົດພີ່ນ້ອງ. ຮອດແລ້ວພີ່ນ້ອງຈ້າ ບິກຊີ ດຽວຂ້າມໄປຝັ່ງໂນ້ນເນາະພີ່ນ້ອງເນາະ 12 ບາດເນາະພີ່ນ້ອງ ຄ່າລົດກະບໍ່ໄດ້ແພງເນາະພີ່ນ້ອງ ຖ້າຫາກວ່າຢູ່ບ້ານຂອງສາວຕຸກນີ້ມາໄກເຖິງຂະໜາດນີ້ນີ້ ບໍ່ຕ່ຳກວ່າ 60-70 ເນາະພີ່ນ້ອງ ຈັກບາດລະ? ຈັກບາດ? ຄົນລະ 13 13 ອໍ 13 ບາດ 3 ບາດເນາະພີ່ນ້ອງ ຂຶ້ນມາ 3 ບາດ ຕອນສາວຕຸກຍັງຢູ່ນະ 10 ບາດເນາະພີ່ນ້ອງເນາະ ເຂົາເຈົ້າປັບປຸງໃໝ່ເນາະພີ່ນ້ອງເນາະ ບິກຊີ ນີ້ແຫຼະພີ່ນ້ອງ ປະເທດຂອງເພິ່ນນະພັດທະນາມາໃໝ່ເລື້ອຍໆ ພີ່ນ້ອງເອີຍ ສາວຕຸກໄປຢູ່ບ້ານແຄ່ປີກວ່າໆນະພີ່ນ້ອງ ມາຢູ່ແຖວສະຖານທີ່ເກົ່າໆທີ່ເຄີຍໄປນະ ເພິ່ນພັດທະນາປ່ຽນແປງໄປຫຼາຍແລ້ວພີ່ນ້ອງ ອັນນີ້ກໍຄືບິກຊີນະພີ່ນ້ອງ ອັນນີ້ກໍເພິ່ນປ່ຽນແປງໄປຫຼາຍເນາະພີ່ນ້ອງເນາະ ເພິ່ນປັບປຸງໃໝ່ ເພິ່ນຣີໂນເວດໃໝ່ເນາະພີ່ນ້ອງເນາະ. ໄປພີ່ນ້ອງ ຂຶ້ນໄປຖ້ານ້ອງຢູ່ສະພານລອຍເນາະພີ່ນ້ອງເນາະ ນ້ອງເພິ່ນແວະຊື້ກາແຟ ດຽວເຮົາໄປຖ້າຢູ່ສະພານລອຍກັນ. ການນີ້ສາວຕຸກໃຊ້ຊີວິດຢູ່ປະເທດໄທ 10 ປີກະຈະເປັນປະມານນີ້ແຫຼະພີ່ນ້ອງເອີຍ ຊ່ວງວັນເສົາວັນອາທິດ ຊ່ວງໃດທີ່ບໍ່ມີງານເໝົາຫຼາຍ ກະຈະພາກັນຊວນກັນອອກມາທ່ຽວແບບນີ້ເນາະພີ່ນ້ອງເນາະ ມາເລາະແຖວບິກຊີ ແຖວເຄຫະແບບນີ້ນະພີ່ນ້ອງ ມາຊື້ເຂົ້າຊື້ຂອງມາຕຸນໄວ້ເນາະພີ່ນ້ອງເນາະ ນີ້ ມາເຫັນຄວາມຈະເລີນ ຄິດຮອດບັນຍາກາດເກົ່າໆ ພີ່ນ້ອງເອີຍ ເອົ້າ ມາລະ ຍົກເລີກເຫຣີ? ຍົກເລີກແລ້ວພີ່ນ້ອງ ຄິວຫຼາຍ ໄປຊື້ຢູ່ຫ້າງພຸ້ນລະ ໄປພີ່ນ້ອງ ເຊີນມາຈ້າ ໂອ້ ມື້ນີ້ວັນອາທິດເນາະພີ່ນ້ອງເນາະ ຄົນມາທ່ຽວຫຼາຍ. ສວຍອະພີ່ນ້ອງ ຕ້ອນຮັບຄຣິສມາດເນາະພີ່ນ້ອງເນາະ ເພິ່ນຕົບແຕ່ງ. ມາຊື້ນາລິກາພີ່ນ້ອງ ນ້ອງສະໃພ້ມາຊື້ນາລິກາໃຫ້ພໍ່ເນາະພີ່ນ້ອງ ເບິ່ງ ຄອບຄົວສາວຕຸກບໍ່ໄດ້ນີ້ພີ່ນ້ອງ ຢືນຢູ່ນີ້ ຂຶ້ນລົດສອງແຖວຄັນໜຶ່ງເຕັມນະພີ່ນ້ອງ ຄິດເບິ່ງ. ໄປພີ່ນ້ອງ ໄປກິນໄອຕິມຖ້າ ໄປກິນໄອຕິມຖ້ານ້ອງເນາະພີ່ນ້ອງເນາະ ເພິ່ນຍັງເລືອກນາລິກາກັນຢູ່ ນາລິກາກໍມີແຕ່ອັນສວຍໆ. ຕິມມາແລ້ວຈ້າ ຂອງໃຜ? ຂອງໃຜ? ໂທລະສັບໃຜ? ເດ້ ພາກັນໄດ້ໄອຕິມມາຄົນລະອັນເນາະຈ້າພີ່ນ້ອງ ໄອຕິມພີ່ນ້ອງ ໄອຕິມຈ້າ ຈ້າ ອະລ່ອຍ ຫຼ້າອະລ່ອຍບໍ່? ອະລ່ອຍ ຕິງ ໄປພີ່ນ້ອງ ຂຶ້ນຊັ້ນບົນກັນເນາະພີ່ນ້ອງເນາະ. ມາພີ່ນ້ອງ ມາເລາະເບິ່ງຂອງເນາະພີ່ນ້ອງເນາະ. ອັນນີ້ຊື້ສອງຊິ້ນ ຖືກລົງອີກ 62 ບາດ ແບບວ່າດີເດ້ພີ່ນ້ອງ ແບບວ່າຊື້ແບບນີ້ນະ ແບບວ່າເຂົາເຈົ້າ ມີລົດແລກແຈກແຖມເນາະພີ່ນ້ອງເນາະ ສິນຄ້າຂອງເພິ່ນນະ. ປະເທດໄທພີ່ນ້ອງເອີຍ ມີແຕ່ແນວດີໆ ດີຫຼາຍຢ່າງພີ່ນ້ອງ. ແຮ່ງຊ່ວງນີ້ນະ ມາຊື້ເຂົ້າຂອງຊ່ວງນີ້ນະ ເຊິ່ງແບບວ່າເປັນຊ່ວງໃກ້ສິ້ນປີແລ້ວເນາະພີ່ນ້ອງ ເພິ່ນຈະເຄຍສະຕັອກຂອງເພິ່ນອອກເນາະພີ່ນ້ອງເນາະ ເພື່ອເອົາສິນຄ້າໃໝ່ເຂົ້າມາ. ເຮັດແບບນີ້ນະດີເດ້ພີ່ນ້ອງ ຄືແບບວ່າເປັນແບບຢ່າງທີ່ດີເລີຍແຫຼະພີ່ນ້ອງ ເພາະວ່າຈະໄດ້ແບບວ່າບໍ່ຕ້ອງເອົາຂອງທີ່ໝົດຄຸນນະພາບມາຂາຍເນາະພີ່ນ້ອງເນາະ. ພີ່ນ້ອງ ມາຫາເລືອກເກີບໃຫ້ບ່າວດອນ ເພິ່ນມັກຍີ່ຫໍ້ນີ້ເນາະພີ່ນ້ອງເນາະ ເພິ່ນວ່າໃສ່ແລ້ວມັນໃສ່ມ່ວນຫັ້ນນະພີ່ນ້ອງ ເພິ່ນກໍເຄີຍຊື້ໄປນະ ມັນດີນຳເນາະພີ່ນ້ອງເນາະ. ລາຄາ 299 ເນາະພີ່ນ້ອງ ນີ້ ຊື້ໄປໃຫ້ເພິ່ນພີ່ນ້ອງ ເພິ່ນບໍ່ໄດ້ມາທ່ຽວ ກໍເລີຍຊື້ຂອງຂວັນປີໃໝ່ໄປໃຫ້ເພິ່ນເນາະພີ່ນ້ອງເນາະ. ແລ້ວກໍວ່າຈະໄປແຖວເຄຫະ ໄປຊື້ກາງເກງໃຫ້ເພິ່ນຈັກໂຕໜຶ່ງເນາະພີ່ນ້ອງ ເພາະວ່າສະຕຸກ ແລ້ວກະດີ ແລ້ວກະເອมี่ນະໄດ້ແລ້ວເນາະພີ່ນ້ອງເນາະ ຄືປ້າເພິ່ນຊື້ໃຫ້ເນາະພີ່ນ້ອງ. ທາງບ່າວດອນຍັງບໍ່ຊື້ອີ່ຫຍັງ ກໍເລີຍຈະຊື້ລອງເທົ້າເປັນຂອງຂວັນໃຫ້ບ່າວດອນເນາະພີ່ນ້ອງເນາະ. ນີ້ ເອົາຄູ່ນີ້ລະພີ່ນ້ອງ. ໂອເຄ ໄປຈ່າຍຕັງກັນຈ້າ. ມາຈ່າຍເງິນກັນພີ່ນ້ອງ. ນ້ອງໄປວັດຕໍ່ເນາະພີ່ນ້ອງເນາະ. ວັດຫຼວງພໍ່ໂຕເນາະພີ່ນ້ອງ ວັດໂບລານບາງພີ ຂ້າມເຮືອຢອດຫຼຽນ. ຍິນດີຕ້ອນຮັບຕະຫຼາດໂບລານບາງພີ. ຂ້າມເຮືອໄປເນາະພີ່ນ້ອງ. ເສຍຄ່າເຮືອຄົນລະ 2 ບາດເນາະພີ່ນ້ອງເນາະ. ແຕ່ບໍ່ຮູ້ເພິ່ນຂຶ້ນແລ້ວຫຼືຍັງ ໄປເບິ່ງກັນເນາະພີ່ນ້ອງ ວ່າຈະຂຶ້ນແລ້ວຫຼືຍັງ. ນີ້ ໄປເປັນນີ້ເລີຍ. ໂອ້ຍ ເມົາເຮືອ ເມົາເຮືອ. ບັນຍາກາດກໍເປັນປະມານນີ້ເລີຍເນາະພີ່ນ້ອງເນາະ. ບາງຄົນເຂົາເຈົ້າກໍມາຂີ່ເຮືອເລາະຊົມວິວເນາະພີ່ນ້ອງ. ມາຈ່າຍຄ່າເຮືອຕົງນີ້. ອັນນີ້ຄືຕະຫຼາດໂບລານເນາະພີ່ນ້ອງເນາະ ຕະຫຼາດໄມ້ນຳບັກຫຼ້າ ຕະຫຼາດເຮືອນໄມ້ເນາະພີ່ນ້ອງເນາະ. ອັນນີ້ອາຫານປາເນາະພີ່ນ້ອງເນາະ ໃຜຕ້ອງການເກືອປາ ໃຫ້ອາຫານປາກໍມາໃຫ້ຕົງນີ້ເລີຍ. ມີຮ້ານກັບເຂົ້າອີກເນາະພີ່ນ້ອງເນາະ ມານັ່ງກິນແບບຊົມວິວເລີຍເນາະພີ່ນ້ອງ. ມານີ້ເລີຍຈ້າ. ເຈົ້າຢາກກິນຫຍັງ? ໃຫ້ອາຫານປາກັນພີ່ນ້ອງ. ຢູ່ບ້ານເຮົາເອີ້ນປາສະຫວາຍເນາະ ແມ່ນບໍ່ເນາະ? ປາໜັງເນາະ ປາໜັງເນາະ. ໄປແມ່ລູກອີ່ຫຼ້າ ບໍ່ເກືອບໍ່ ອັນປານະ ໄປໄດ້ໄໝ? ໃສ່ຜ້າມັນ ຄົນໜ້ອຍເກືອປາພີ່ນ້ອງ. ເອີ ໂອ້ຍ ເອີ ມັກແລ້ວ ເອົາກັບຄືນ ໄດ້ແລ້ວ ເອົາກັບຄືນມາ ເປັນ 10 ນາທີເຂົາເດີ. ເອີ ນີ້ນະ ເພື່ອນີ້ກໍໄດ້ຂອງເຮົາ. ເອົາມືແກງກໍໄດ້ລູກ ບໍ່ຕ້ອງໃສ່ທັບພີດອກ. ຄົນໜ້ອຍເກືອປາ. ມ່ວນບໍ່ລະ? ມ່ວນບໍ່? ຄົນໜ້ອຍເກືອປາພີ່ນ້ອງ. ມັນຕັກບໍ່ໄດ້ຈັກເທື່ອ ມັນເທ ມື້ກີ້ນີ້ກູຕົກໃຈ. ບໍ່ ເທອັນນີ້ ເທ ເອີ ດີນີ້ ເອີ ຫ້ອງກີ້ ກູຕົກໃຈ. ຄົນໜ້ອຍໃຈຮ້ອນພີ່ນ້ອງ. ກູຄິດວ່າມັນຊິຖິ້ມລົງເງິນຕະກ້າ. ເອີ ຈັບອັນນີ້ເທເລີຍ ຈັບເທ ກູຄິດວ່າມັນຊິຖິ້ມ. ປະພີ່ນ້ອງ ເກືອປາແລ້ວລະ ໄປວັດກັນບັດທີນີ້. ເອີ ຮອດລະພີ່ນ້ອງ ວັດຫຼວງພໍ່ໂຕ ຂ້າມສະພານນີ້ໄປເນາະພີ່ນ້ອງເນາະ. ມື້ນີ້ວັນຢຸດເນາະພີ່ນ້ອງ ຄົນກໍຄ່ອນຂ້າງຫຼາຍເຕີບຢູ່. ນີ້ ອັນນີ້ທາງເຂົ້າຈ້າ ເຂົາເຈົ້າສ້າງໃໝ່. ມາພີ່ນ້ອງ ເຂົ້າມາທາງນີ້ ເພິ່ນສ້າງໂບດໃໝ່ເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ປະເທດໄທນະພີ່ນ້ອງ ຄືແບບວ່າເຂົາເຈົ້າບໍ່ຢຸດນິ່ງກັບທີ່ນະພີ່ນ້ອງ. ຄວາມພັດທະນາຂອງເພິ່ນນີ້ ມີມາໃໝ່ໂດຍຕະຫຼອດ ມີມາໃໝ່ຕະຫຼອດເລີຍເນາະພີ່ນ້ອງເນາະ. ທັງວັດທັງວາ ທັງຖະໜົນຫົນທາງ ສະຖານທີ່ຕ່າງໆ ຄືເພິ່ນຄອຍດູແລ ແລ້ວກໍຄອຍພັດທະນາເລື້ອຍໆເນາະພີ່ນ້ອງເນາະ. ແບບວ່າດຶງດູດນັກທ່ອງທ່ຽວໄດ້ດີນະພີ່ນ້ອງ ຄືແຕ່ລະສະຖານທີ່ນະ ໄປແຕ່ລະສະຖານທີ່ນະ ມີການພັດທະນາຢ່າງບໍ່ຢຸດເນາະພີ່ນ້ອງເນາະ. ແມ່ສະຕຸກກັບບ້ານໄປແຄ່ປີກວ່າໆ ພີ່ນ້ອງ ແຕ່ລະສະຖານທີ່ນະປ່ຽນນະພີ່ນ້ອງ ບໍ່ໄດ້ຄືເກົ່າເດ້ພີ່ນ້ອງເອີຍ. ນີ້ ອັນນີ້ຄືວັດຫຼວງພໍ່ໂຕທີ່ສະຕຸກນະມັກມາທຳບຸນຕະຫຼອດເນາະພີ່ນ້ອງເນາະ. ນີ້ເພິ່ນກໍຣີໂນເວດໃໝ່ພີ່ນ້ອງ ອັນນີ້ເພິ່ນຈະເລີ່ມເຮັດຫຼັງຄາໃສ່ແລ້ວເນາະພີ່ນ້ອງເນາະ. ຍາມຄົນມາທຳບຸນກໍຈະໄດ້ບໍ່ຕ້ອງແດດເນາະພີ່ນ້ອງ. ຕອນສະຕຸກກັບໄປ ສະຕຸກຍັງຢູ່ນະ ຄືເພິ່ນຍັງບໍ່ໄດ້ເຮັດຫຼັງຄາເນາະພີ່ນ້ອງເນາະ. ທາງນີ້ເພິ່ນມີຕັດຜົມ ຕັດຜົມຟຣີເນາະພີ່ນ້ອງເນາະ. ທາງນີ້ກໍຄືຖວາຍສັງຄະທານເນາະພີ່ນ້ອງ. ທາງນີ້ເພິ່ນທຳການຖວາຍສັງຄະທານເນາະ. ໃຜຕ້ອງການຢາກທຳບຸນກໍມາເຮັດຢູ່ຕົງນີ້ໄດ້ເລີຍ. ທາງນີ້ຄືລອຍທຽນປະຈຳວັນເກີດເນາະພີ່ນ້ອງເນາະ. ໃຜເກີດວັນໃດກໍລອຍວັນນັ້ນລະພີ່ນ້ອງ. ຈະເຫັນເລີຍໂຄງສ້າງທາງຂຶ້ນແລ້ວຈະແຜ່ນມຸງບັງນີ້ກຳລັງຈະຕາມມາ ລໍເງິນ ລໍເງິນນີ້ແຫຼະ ດຽວເງິນເຕັມຕູ້ ແບບວ່າເພິ່ນມີການ ຫຼັງຄາກໍເສັດພໍດີ ແບບວ່າພັດທະນາເລື້ອຍໆເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ປະເທດທີ່ຈະເລີນເນາະພີ່ນ້ອງເນາະ ດຶງດູດນັກທ່ອງທ່ຽວໄດ້ດີເນາະ. ຂໍຄືນ ຂໍຄືນ ພີ່ນ້ອງໄປເອົາ ໄປຂໍ ທຳບຸນລອຍທຽນວັນເກີດເດີພີ່ນ້ອງ. 100 ບາດຕົງນີ້ນະ ຕັ້ງລາຄາ ພີ່ນ້ອງ ເຮົາໄປບູຊາເອົາດອກໄມ້ໄປໄຫວ້ພະກັນເນາະພີ່ນ້ອງເນາະ. ຮ້ອຍດຽວມາ ໃສ່ຕົງນີ້ແຫຼະ ສາທຸ ເດີນທາງມາຈາກຈັງຫວັດໄຫນເອີຍ? ເອົາດອກໄມ້ໄປໄຫວ້ພະ ແລ້ວກະເອົາຂອງໄປ ມາເອົາຂອງໄປຖວາຍສັງຄະທານນຳເນາະພີ່ນ້ອງເນາະ. ນີ້ເພິ່ນຈະຈັດແຈງອອກມາແບບນີ້ເລີຍເນາະພີ່ນ້ອງ ໃຫ້ເປັນຊຸດເປັນຊຸດແບບນີ້ເລີຍ. ໃຜຕ້ອງການຕົວໃດກໍເອົາຕົວນັ້ນເນາະພີ່ນ້ອງ. ມາພີ່ນ້ອງ ເຮົາມາຂຽນຊື່ໃສ່ຊອງເນາະພີ່ນ້ອງເນາະ. ຕ້ອງການຈະທຳບຸນເຖິງອະໄລກໍຂຽນລົງໄປເນາະພີ່ນ້ອງ. ນີ້ຂອງສະຕຸກ ໃຫ້ເຫັນແບບໜຶ່ງພໍ ຕົວໜັງສືໄມ່ສວຍ. ຕະຫຼອດກາລະນານແທ້ ສາທຸ ຍົກຂຶ້ນໄປເຂດວາງບົນຜ້າ. ປະພີ່ນ້ອງ ໄຫວ້ຖວາຍສັງຄະທານແລ້ວ ແລ້ວກະຈະພາກັນກັບແລ້ວເນາະພີ່ນ້ອງເນາະ. ອັນນີ້ກໍຄືທາງ ຢູ່ທາງ ອັນນີ້ກໍຄືຂອງຂາຍເພິ່ນເນາະພີ່ນ້ອງເນາະ. ຂອງຂາຍຢູ່ພາຍໃນວັດເລີຍເນາະພີ່ນ້ອງ. ມີທຸກຢ່າງ ອາຫານການກິນພີ່ນ້ອງເອີຍ. ຄົນກໍເລີ່ມທະຍອຍມາຫຼາຍແລ້ວເນາະພີ່ນ້ອງເນາະ. ດົນໆໄດ້ມາເທື່ອໜຶ່ງພີ່ນ້ອງ ມາແລ້ວກະລຳລຶກເຖິງຄວາມຫຼັງເນາະພີ່ນ້ອງເນາະ. ແບບວ່າຕອນທີ່ສະຕຸກຍັງຢູ່ໄທ ສະຕຸກກະມາທຳບຸນຢູ່ທີ່ວັດນີ້ຕະຫຼອດເນາະພີ່ນ້ອງເນາະ. ນີ້ນາງເອກນັກຮຽນຫຼິ້ນນາດຕະສິນເນາະພີ່ນ້ອງ ເດັກນັກຮຽນວັດບາງພີ ເອີຍ ໂຮງຮຽນວັດບາງພີ ດົນຕີນາດຕະສິນເພື່ອການສຶກສາ ໂຮງຮຽນວັດບາງພີໃຫຍ່ ໃນ ສະໜັບສະໜູນໂດຍປະເທດ. ໂອ້ຍ ພີ່ນ້ອງ ແບບວ່ານັກຮຽນໄທເພິ່ນກໍເກັ່ງຮອບດ້ານເນາະພີ່ນ້ອງ. ໂອເຄພີ່ນ້ອງ ສາວຕຸກກໍຈະກັບກ່ອນເນາະພີ່ນ້ອງເນາະ. ທຳບຸນທຳສິນແລ້ວ ແລ້ວກໍຈະ ຈະພາກັນກັບແລ້ວເນາະພີ່ນ້ອງເນາະ. ຕອນນີ້ກະປະມານ 11 12 ໂມງແລ້ວເນາະພີ່ນ້ອງເນາະ. ຄົນກະເລີ່ມມາຫຼາຍແລ້ວພີ່ນ້ອງເອີຍ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ້ ກົດແຊ ກົດຕິດຕາມໃຫ້ຊ່ອງບ່າວດອນສາວຕຸກແດ່ເດີ. ສະບາຍດີ ສະຫວັດດີຄ່ະ.